Hello, this is the fourth and last session of lesson 4, in which we are studying the present tense of the verb to be for the second singular feminine person. ܐܢܬ ܝܘܬ، ܐܢܬ ܠܐ ܝܘܬ. I hope you have prepared your conversation with your friend who is depressed and you try to encourage her. Your next assignment is to prepare a conversation with someone you meet for the first time, and you ask her a lot of questions to find out more about her. Now, in the next six exercises, I will ask a question and then give you a word. So you will answer the question in negative and use that word to add a short affirmative sentence. For example, I will say, ܐܢܐ ܐܪܡܢܝܬܐ ܝܘܢ، ܐܬܘܪܝܬܐ. And you will answer, ܠܐ، ܐܢܬ ܠܐ ܝܘܬ ܐܪܡܢܝܬܐ، ܐܢܬ ܐܬܘܪܝܬܐ ܝܘܬ. ܐܢܐ ܝܗܘܕܝܬܐ ܝܘܢ، ܡܫܝܚܝܬܐ. ܠܐ، ܐܢܬ ܠܐ ܝܘܬ ܝܗܘܕܝܬܐ، ܐܢܬ ܡܫܝܚܝܬܐ ܝܘܬ. ܐܢܐ ܝܦܢܝܬܐ ܝܘܢ، ܣܝܢܝܬܐ. ܠܐ، ܐܢܬ ܠܐ ܝܘܬ ܝܦܢܝܬܐ، ܐܢܬ ܣܝܢܝܬܐ ܝܘܬ. ܐܢܐ ܡܫܠܡܢܝܬܐ ܝܘܢ، ܟܪܣܛܝܢܬܐ. ܠܐ، ܐܢܬ ܠܐ ܝܘܬ ܡܫܠܡܢܝܬܐ، ܐܢܬ ܟܪܣܛܝܢܬܐ ܝܘܬ. ܐܢܐ ܛܘܪܝܬܐ ܝܘܢ، ܐܘܪܡܝܝܬܐ. ܠܐ، ܐܢܬ ܠܐ ܝܘܬ ܛܘܪܝܬܐ، ܐܢܬ ܐܘܪܡܝܝܬܐ ܝܘܬ. ܐܢܐ ܡܨܪܝܬܐ ܝܘܢ، ܥܪܒܝܬܐ. ܠܐ، ܐܢܬ ܠܐ ܝܘܬ ܡܨܪܝܬܐ، ܐܢܬ ܥܪܒܝܬܐ ܝܘܬ. ܐܢܐ ܡܥܪܒܝܬܐ ܝܘܢ، ܡܕܢܚܝܬܐ. ܠܐ، ܐܢܬ ܠܐ ܝܘܬ ܡܥܪܒܝܬܐ، ܐܢܬ ܡܕܢܚܝܬܐ ܝܘܬ. ܐܢܐ ܐܦܪܝܩܝܬܐ ܝܘܢ، ܐܣܝܝܬܐ. ܠܐ، ܐܢܬ ܠܐ ܝܘܬ ܐܦܪܝܩܝܬܐ، ܐܢܬ ܐܣܝܝܬܐ ܝܘܬ. ܐܢܐ ܐܪܒܠܐ ܝܘܢ، ܐܝܠܒܪܐ. ܠܐ، ܐܢܬ ܠܐ ܝܘܬ ܐܪܒܠܐ، ܐܢܬ ܐܝܠܒܪܐ ܝܘܬ. ܐܢܐ ܡܠܝܢܐ ܝܘܢ، ܒܠܝܢܐ. ܠܐ، ܐܢܬ ܠܐ ܝܘܬ ܡܠܝܢܐ، ܐܢܬ ܒܠܝܢܐ ܝܘܬ. ܐܢܐ ܛܘܒܢܘܬܐ ܝܘܢ، ܡܪܓܢܝܬܐ. ܠܐ، ܐܢܬ ܠܐ ܝܘܬ ܛܘܒܢܘܬܐ، ܐܢܬ ܡܪܓܢܝܬܐ ܝܘܬ. ܐܢܬ ܕܘܡܪܝܢܐ ܝܘܬ، ܐܫܘܪܒܠܐ. ܠܐ، ܐܢܬ ܠܐ ܝܘܬ ܕܘܡܪܝܢܐ، ܐܢܬ ܐܫܘܪܒܠܐ ܝܘܬ. ܐܢܐ ܐܫܘܪܝܢܐ ܝܘܢ، ܐܬܘܪܝܢܐ. ܠܐ، ܐܢܬ ܠܐ ܝܘܬ ܐܫܘܪܝܢܐ، ܐܢܬ ܐܬܘܪܝܢܐ ܝܘܬ. ܐܢܐ ܫܘܫܢ ܝܘܢ، ܫܠܡ. ܠܐ، ܐܢܬ ܠܐ ܝܘܬ ܫܘܫܢ، ܐܢܬ ܫܠܡ ܝܘܬ. ܐܢܬ ܫܡܝܪܡ ܝܘܬ، ܣܘܪܡܐ. ܠܐ، ܐܢܬ ܠܐ ܝܘܬ ܫܡܝܪܡ، ܐܢܬ ܣܘܪܡܐ ܝܘܬ. ܐܕܝܐ ܐܢܐ ܓܘ ܒܝܬܐ ܝܘܢ، ܥܠܘܠܐ. ܠܐ، ܐܕܝܐ ܐܢܬ ܠܐ ܝܘܬ ܓܘ ܒܝܬܐ، ܐܢܬ ܓܘ ܥܠܘܠܐ ܝܘܬ. ܐܕܝܐ ܐܢܐ ܓܘ ܒܝܬ ܟܬܒ̈ܐ ܝܘܢ، ܒܝܬ ܟܪ̈ܝܗܐ. ܠܐ، ܐܕܝܐ ܐܢܬ ܠܐ ܝܘܬ ܓܘ ܒܝܬ ܟܬܒ̈ܐ، ܐܢܬ ܓܘ ܒܝܬ ܟܪ̈ܝܗܐ ܝܘܬ. ܐܕܝܐ ܐܢܐ ܓܘ ܥܘܡܪܐ ܝܘܢ، ܟܢܘܫܬܐ. ܠܐ، ܐܕܝܐ ܐܢܬ ܠܐ ܝܘܬ ܓܘ ܥܘܡܪܐ، ܐܢܬ ܓܘ ܟܢܘܫܬܐ ܝܘܬ. ܐܕܝܐ ܐܢܐ ܓܘ ܐܘܢܐ ܝܘܢ، ܬܘܢܐ. ܠܐ، ܐܕܝܐ ܐܢܬ ܠܐ ܝܘܬ ܓܘ ܐܘܢܐ، ܐܢܬ ܓܘ ܬܘܢܐ ܝܘܬ. ܐܕܝܐ ܐܢܐ ܓܘ ܟܘܠܐ ܝܘܢ، ܟܪܡܐ. ܠܐ، ܐܕܝܐ ܐܢܬ ܠܐ ܝܘܬ ܓܘ ܟܘܠܐ، ܐܢܬ ܓܘ ܟܪܡܐ ܝܘܬ. ܐܕܝܐ ܐܢܐ ܓܘ ܓܢܐ ܝܘܢ، ܓܢܬܐ. ܠܐ، ܐܕܝܐ ܐܢܬ ܠܐ ܝܘܬ ܓܘ ܓܢܐ، ܐܢܬ ܓܘ ܓܢܬܐ ܝܘܬ. ܐܢܐ ܡܢ ܒܢܝ̈ ܣܘܪܝܐ ܝܘܢ، ܡܨܪܝܢ. ܠܐ، ܐܢܬ ܠܐ ܝܘܬ ܡܢ ܒܢܝ̈ ܣܘܪܝܐ، ܐܢܬ ܡܢ ܒܢܝ̈ ܡܨܪܝܢ ܝܘܬ. ܐܢܐ ܡܢ ܒܢܝ̈ ܬܘܠܘܙ ܝܘܢ، ܠܢܕܢ. ܠܐ، ܐܢܬ ܠܐ ܝܘܬ ܡܢ ܒܢܝ̈ ܬܘܠܘܙ، ܐܢܬ ܡܢ ܒܢܝ̈ ܠܢܕܢ ܝܘܬ. ܐܢܐ ܡܢ ܒܢܝ̈ ܡܬܐ ܝܘܢ، ܛܘܪܐ. ܠܐ، ܐܢܬ ܠܐ ܝܘܬ ܡܢ ܒܢܝ̈ ܡܬܐ، ܐܢܬ ܡܢ ܒܢܝ̈ ܛܘܪܐ ܝܘܬ. ܐܢܐ ܡܢ ܒܢܝ̈ ܡܕܝܢܬܐ ܝܘܢ، ܕܫܬܐ. ܠܐ، ܐܢܬ ܠܐ ܝܘܬ ܡܢ ܒܢܝ̈ ܡܕܝܢܬܐ، ܐܢܬ ܡܢ ܒܢܝ̈ ܕܫܬܐ ܝܘܬ. ܐܢܐ ܡܢ ܒܢܝ̈ ܐܡܪܝܟܐ ܝܘܢ، England. ܠܐ، ܐܢܬ ܠܐ ܝܘܬ ܡܢ ܒܢܝ̈ ܐܡܪܝܟܐ، ܐܢܬ ܡܢ ܒܢܝ̈ England ܝܘܬ. ܐܢܐ ܡܢ ܒܢܝ̈ ܪܘܣܝܐ ܝܘܢ، ܦܪܢܣܐ. ܠܐ، ܐܢܬ ܠܐ ܝܘܬ ܡܢ ܒܢܝ̈ ܪܘܣܝܐ، ܐܢܬ ܡܢ ܒܢܝ̈ ܦܪܢܣܐ ܝܘܬ. ܐܢܐ ܡܢ ܒܢܝ̈ ܐܝܛܠܝܐ ܝܘܢ، ܐܠܡܢܝܐ. ܠܐ، ܐܢܬ ܠܐ ܝܘܬ ܡܢ ܒܢܝ̈ ܐܝܛܠܝܐ، ܐܢܬ ܡܢ ܒܢܝ̈ ܐܠܡܢܝܐ ܝܘܬ. ܐܢܐ ܛܪܝܢܬܐ ܝܘܢ، ܟܬܒܬܐ. ܠܐ، ܐܢܬ ܠܐ ܝܘܬ ܛܪܝܢܬܐ، ܐܢܬ ܟܬܒܬܐ ܝܘܬ. ܐܢܐ ܨܝܕܬܐ ܝܘܢ، ܨܝܪܬܐ. ܠܐ، ܐܢܬ ܠܐ ܝܘܬ ܨܝܕܬܐ، ܐܢܬ ܨܝܪܬܐ ܝܘܬ. ܐܢܐ ܐܣܝܬܐ ܝܘܢ، ܬܚܠܘܦܬܐ. ܠܐ، ܐܢܬ ܠܐ ܝܘܬ ܐܣܝܬܐ، ܐܢܬ ܬܚܠܘܦܬܐ ܝܘܬ. ܐܢܐ ܡܕܒܪܢܬܐ ܝܘܢ، ܬܓܒܪܢܬܐ. ܠܐ، ܐܢܬ ܠܐ ܝܘܬ ܡܕܒܪܢܬܐ، ܐܢܬ ܡܬܓܒܪܢܬܐ ܝܘܬ. ܐܢܐ ܡܒܫܠܢܬܐ ܝܘܢ، ܡܬܪܓܡܢܬܐ. ܠܐ، ܐܢܬ ܠܐ ܝܘܬ ܡܒܫܠܢܬܐ، ܐܢܬ ܡܬܪܓܡܢܬܐ ܝܘܬ. ܐܢܐ ܣܝܘܡܬܐ ܝܘܢ، ܡܦܫܩܢܬܐ. ܠܐ، ܐܢܬ ܠܐ ܝܘܬ ܣܝܘܡܬܐ، ܐܢܬ ܡܦܫܩܢܬܐ ܝܘܬ. ܐܢܐ ܒܛܠܬܐ ܝܘܢ، ܦܠܚܬܐ. ܠܐ، ܐܢܬ ܠܐ ܝܘܬ ܒܛܠܬܐ، ܐܢܬ ܦܠܚܬܐ ܝܘܬ. ܐܢܐ ܩܘܛܪܢܬܐ ܝܘܢ، ܠܚܘܡܬܐ. ܠܐ، ܐܢܬ ܠܐ ܝܘܬ ܩܘܛܪܢܬܐ، ܐܢܬ ܠܚܘܡܬܐ ܝܘܬ. ܐܢܐ ܣܩܝܕܬܐ ܝܘܢ، ܦܨܝܚܬܐ. ܐܢܬ ܠܐ ܝܘܬ ܣܩܝܕܬܐ، ܐܢܬ ܦܨܝܚܬܐ ܝܘܬ. ܐܢܐ ܡܪܝܥܬܐ ܝܘܢ، ܒܣܝܡܬܐ. ܠܐ، ܐܢܬ ܠܐ ܝܘܬ ܡܪܝܥܬܐ، ܐܢܬ ܒܣܝܡܬܐ ܝܘܬ. ܐܢܐ ܪܦܝܬܐ ܝܘܢ، ܚܦܝܛܬܐ. ܠܐ، ܐܢܬ ܠܐ ܝܘܬ ܪܦܝܬܐ، ܐܢܬ ܚܦܝܛܬܐ ܝܘܬ. ܐܢܐ ܣܟܪܢܬܐ ܝܘܢ، ܡܟܝܟܬܐ. ܠܐ، ܐܢܬ ܠܐ ܝܘܬ ܣܟܪܢܬܐ، ܐܢܬ ܡܟܝܟܬܐ ܝܘܬ. ܐܢܐ ܡܗܡܝܢܬܐ ܝܘܢ، ܟܫܝܪܬܐ. ܠܐ، ܐܢܬ ܠܐ ܝܘܬ ܡܗܡܝܢܬܐ، ܐܢܬ ܟܫܝܪܬܐ ܝܘܬ. ܐܢܐ ܟܪܘܦܬܐ ܝܘܢ، ܚܘܒܢܬܐ. ܠܐ، ܐܢܬ ܠܐ ܝܘܬ ܟܪܘܦܬܐ، ܐܢܬ ܚܘܒܢܬܐ ܝܘܬ. ܐܢܐ ܕܓܠܬܐ ܝܘܢ، ܫܪܝܪܬܐ. ܠܐ، ܐܢܬ ܠܐ ܝܘܬ ܕܓܠܬܐ، ܐܢܬ ܫܪܝܪܬܐ ܝܘܬ. ܐܢܐ ܣܟܠܬܐ ܝܘܢ، ܦܪܡܝܢܬܐ. ܠܐ، ܐܢܬ ܠܐ ܝܘܬ ܣܟܠܬܐ، ܐܢܬ ܦܪܡܝܢܬܐ ܝܘܬ. ܐܢܐ ܫܕܢܬܐ ܝܘܢ، ܗܘܢܢܬܐ. ܠܐ، ܐܢܬ ܠܐ ܝܘܬ ܫܕܢܬܐ، ܐܢܬ ܗܘܢܢܬܐ ܝܘܬ. ܐܢܐ ܫܡܝܛܬܐ ܝܘܢ، ܢܨܝܚܬܐ. ܠܐ، ܐܢܬ ܠܐ ܝܘܬ ܫܡܝܛܬܐ، ܐܢܬ ܢܨܝܚܬܐ ܝܘܬ. ܐܢܐ ܚܨܝܦܬܐ ܝܘܢ، ܡܟܝܟܬܐ. ܠܐ، ܐܢܬ ܠܐ ܝܘܬ ܚܨܝܦܬܐ، ܐܢܬ ܡܟܝܟܬܐ ܝܘܬ. ܐܢܐ ܚܘܢܢܬܐ ܝܘܢ، ܝܨܝܦܬܐ. ܠܐ، ܐܢܬ ܠܐ ܝܘܬ ܚܘܢܢܬܐ، ܐܢܬ ܝܨܝܦܬܐ ܝܘܬ. This was exercise 41, which presents all the opposite adjectives. Not all, but some. So it will be a good idea if you do this on your own. It will be a very good practice for you. Now, exercise 42, which is similar. So I will say, ܐܢܐ ܐܬܘܪܝܬܐ ܕܦܪܢܣܐ ܝܘܢ، ܕܐܡܪܝܟܐ, and you will answer, ܠܐ، ܐܢܬ ܠܐ ܝܘܬ ܐܬܘܪܝܬܐ ܕܦܪܢܣܐ، ܐܢܬ ܐܬܘܪܝܬܐ ܕܐܡܪܝܟܐ ܝܘܬ. ܐܢܐ ܦܪܢܣܝܬܐ ܕܦܪܢܣܐ ܝܘܢ، ܕܟܢܕܐ. ܠܐ، ܐܢܬ ܠܐ ܝܘܬ ܦܪܢܣܝܬܐ ܕܦܪܢܣܐ، ܐܢܬ ܦܪܢܣܝܬܐ ܕܟܢܕܐ ܝܘܬ. ܐܢܐ ܐܢܓܠܣܝܬܐ ܕܟܢܕܐ ܝܘܢ، ܕܐܘܣܬܪܠܝܐ. ܠܐ، ܐܢܬ ܠܐ ܝܘܬ ܐܢܓܠܣܝܬܐ ܕܟܢܕܐ، ܐܢܬ ܐܢܓܠܣܝܬܐ ܕܐܘܣܬܪܠܝܐ ܝܘܬ. ܐܢܐ ܐܬܘܪܝܬܐ ܕܐܡܪܝܟܐ ܝܘܢ، ܕEngland. ܠܐ، ܐܢܬ ܠܐ ܝܘܬ ܐܬܘܪܝܬܐ ܕܐܡܪܝܟܐ، ܐܢܬ ܐܬܘܪܝܬܐ ܕEngland ܝܘܬ. ܐܢܐ ܐܪܡܢܝܬܐ ܕܐܝܪܢ ܝܘܢ، ܕܐܡܪܝܟܐ. ܠܐ، ܐܢܬ ܠܐ ܝܘܬ ܐܪܡܢܝܬܐ ܕܐܝܪܢ، ܐܢܬ ܐܪܡܢܝܬܐ ܕܐܡܪܝܟܐ ܝܘܬ. ܐܢܐ ܝܗܘܕܝܬܐ ܕܥܝܪܩ ܝܘܢ، ܕܐܠܡܢܝܐ. ܠܐ، ܐܢܬ ܠܐ ܝܘܬ ܝܗܘܕܝܬܐ ܕܥܝܪܩ، ܐܢܬ ܝܗܘܕܝܬܐ ܕܐܠܡܢܝܐ ܝܘܬ. ܐܢܐ ܩܘܪܕܝܬܐ ܕܥܝܪܩ ܝܘܢ، ܕܬܘܪܟܝܐ. ܠܐ، ܐܢܬ ܠܐ ܝܘܬ ܩܘܪܕܝܬܐ ܕܥܝܪܩ، ܐܢܬ ܩܘܪܕܝܬܐ ܕܬܘܪܟܝܐ ܝܘܬ. ܐܢܐ ܥܪܒܝܬܐ ܕܡܨܪܝܢ ܝܘܢ، ܠܒܢܢ. ܠܐ، ܐܢܬ ܠܐ ܝܘܬ ܥܪܒܝܬܐ ܕܡܨܪܝܢ، ܐܢܬ ܥܪܒܝܬܐ ܕܠܒܢܢ ܝܘܬ. ܐܢܐ ܬܘܪܟܝܬܐ ܕܐܝܪܢ ܝܘܢ، ܕܬܘܪܟܝܐ. ܠܐ، ܐܢܬ ܠܐ ܝܘܬ ܬܘܪܟܝܬܐ ܕܐܝܪܢ، ܐܢܬ ܬܘܪܟܝܬܐ ܕܬܘܪܟܝܐ ܝܘܬ. ܐܢܐ ܒܘܕܝܬܐ ܕܗܢܕܘ ܝܘܢ، ܕܨܝܢ. ܠܐ، ܐܢܬ ܠܐ ܝܘܬ ܒܘܕܝܬܐ ܕܗܢܕܘ، ܐܢܬ ܒܘܕܝܬܐ ܕܨܝܢ ܝܘܬ. Now, in exercise 43, you will ask questions using where, and then you will add short questions. For example, I will say, ܐܕܝܐ ܐܢܐ ܓܘ ܒܝܬܐ ܝܘܢ. You will ask, ܐܕܝܐ ܐܢܬ ܐܝܟܐ ܝܘܬ؟ ܓܘ ܒܝܬܐ ܝܘܬ؟ ܐܕܝܐ ܐܢܐ ܓܘ ܥܠܘܠܐ ܝܘܢ. ܐܕܝܐ ܐܢܬ ܐܝܟܐ ܝܘܬ؟ ܓܘ ܥܠܘܠܐ ܝܘܬ؟ ܐܕܝܐ ܐܢܐ ܓܘ ܫܘܩܐ ܝܘܢ. ܐܕܝܐ ܐܢܬ ܐܝܟܐ ܝܘܬ؟ ܓܘ ܫܘܩܐ ܝܘܬ؟ ܐܕܝܐ ܐܢܐ ܓܘ ܒܝܬ ܕܪܫܐ ܝܘܢ. ܐܕܝܐ ܐܢܬ ܐܝܟܐ ܝܘܬ؟ ܓܘ ܒܝܬ ܕܪܫܐ ܝܘܬ؟ ܐܕܝܐ ܐܢܐ ܓܘ ܡܕܝܢܬܐ ܝܘܢ. ܐܕܝܐ ܐܢܬ ܐܝܟܐ ܝܘܬ؟ ܓܘ ܡܕܝܢܬܐ ܝܘܬ؟ ܐܕܝܐ ܐܢܐ ܓܘ ܕܪܬܐ ܝܘܢ. ܐܕܝܐ ܐܢܬ ܐܝܟܐ ܝܘܬ؟ ܓܘ ܕܪܬܐ ܝܘܬ؟ ܐܕܝܐ ܐܢܐ ܓܘ ܓܢܬܐ ܝܘܢ. ܐܕܝܐ ܐܢܬ ܐܝܟܐ ܝܘܬ؟ ܓܘ ܓܢܬܐ ܝܘܬ؟ ܐܕܝܐ ܐܢܐ ܓܘ ܥܘܡܪܐ ܝܘܢ. ܐܕܝܐ ܐܢܬ ܐܝܟܐ ܝܘܬ؟ ܓܘ ܥܘܡܪܐ ܝܘܬ؟ ܐܕܝܐ ܐܢܐ ܓܘ ܒܝܬ ܟܪ̈ܝܗܐ ܝܘܢ. ܐܕܝܐ ܐܢܬ ܐܝܟܐ ܝܘܬ؟ ܓܘ ܒܝܬ ܟܪ̈ܝܗܐ ܝܘܬ؟ ܐܕܝܐ ܐܢܐ ܓܘ ܟܢܘܫܬܐ ܝܘܢ. ܐܕܝܐ ܐܢܬ ܐܝܟܐ ܝܘܬ؟ ܓܘ ܟܢܘܫܬܐ ܝܘܬ؟ ܐܕܝܐ ܐܢܐ ܓܘ ܒܝܬ ܟܬܒ̈ܐ ܝܘܢ. ܐܕܝܐ ܐܢܬ ܐܝܟܐ ܝܘܬ؟ ܓܘ ܒܝܬ ܟܬܒ̈ܐ ܝܘܬ؟ ܐܕܝܐ ܐܢܐ ܓܘ ܫܘܓܠܐ ܝܘܢ. ܐܕܝܐ ܐܢܬ ܐܝܟܐ ܝܘܬ؟ ܓܘ ܫܘܓܠܐ ܝܘܬ؟ Now, in exercise 44, you will ask questions using who, then add short questions. For example, I will say, ܐܢܐ ܐܬܘܪܝܬܐ ܝܘܢ, and you will ask, ܐܢܬ ܡܢܝ ܝܘܬ؟ ܐܬܘܪܝܬܐ ܝܘܬ؟ ܐܢܐ ܐܪܒܠܐ ܝܘܢ. ܐܢܬ ܡܢܝ ܝܘܬ؟ ܐܪܒܠܐ ܝܘܬ؟ ܐܢܐ ܐܝܪܢܝܬܐ ܝܘܢ. ܐܢܬ ܡܢܝ ܝܘܬ؟ ܐܝܪܢܝܬܐ ܝܘܬ؟ ܐܢܐ ܫܘܫܢ ܝܘܢ. ܐܢܬ ܡܢܝ ܝܘܬ؟ ܫܘܫܢ ܝܘܬ؟ ܐܢܐ ܐܝܛܠܝܝܬܐ ܝܘܢ. ܐܢܬ ܡܢܝ ܝܘܬ؟ ܐܝܛܠܝܝܬܐ ܝܘܬ؟ ܐܢܐ ܩܘܪܕܝܬܐ ܝܘܢ. ܐܢܬ ܡܢܝ ܝܘܬ؟ ܩܘܪܕܝܬܐ ܝܘܬ؟ ܐܢܐ ܛܘܒܢܘܬܐ ܝܘܢ. ܐܢܬ ܡܢܝ ܝܘܬ؟ ܛܘܒܢܘܬܐ ܝܘܬ؟ ܐܢܐ ܐܘܪܡܝܝܬܐ ܝܘܢ. ܐܢܬ ܡܢܝ ܝܘܬ؟ ܐܘܪܡܝܝܬܐ ܝܘܬ؟ Now, in exercise 45, ask questions using how and then add short questions. For example, I will say, ܐܢܐ ܚܕܝܬܐ ܝܘܢ. You will ask, ܐܢܬ ܕܐܟܝ ܝܘܬ؟ ܚܕܝܬܐ ܝܘܬ؟ ܐܢܐ ܐܘܡܬܢܝܬܐ ܝܘܢ. ܐܢܬ ܕܐܟܝ ܝܘܬ؟ ܐܘܡܬܢܝܬܐ ܝܘܬ؟ ܐܢܐ ܣܩܝܬܐ ܝܘܢ. ܐܢܬ ܕܐܟܝ ܝܘܬ؟ ܣܩܝܬܐ ܝܘܬ؟ ܐܢܐ ܩܒܠܢܬܐ ܝܘܢ. ܐܢܬ ܕܐܟܝ ܝܘܬ؟ ܩܒܠܢܬܐ ܝܘܬ؟ ܐܢܐ ܦܢܕܢܬܐ ܝܘܢ. ܐܢܬ ܕܐܟܝ ܝܘܬ؟ ܦܢܕܢܬܐ ܝܘܬ؟ ܐܢܐ ܫܠܡܢܬܐ ܝܘܢ. ܐܢܬ ܕܐܟܝ ܝܘܬ؟ ܫܠܡܢܬܐ ܝܘܬ؟ ܐܢܐ ܡܫܬܡܥܢܬܐ ܝܘܢ. ܐܢܬ ܕܐܟܝ ܝܘܬ؟ ܡܫܬܡܥܢܬܐ ܝܘܬ؟ ܐܢܐ ܒܘܙܢܬܐ ܝܘܢ. ܐܢܬ ܕܐܟܝ ܝܘܬ؟ ܒܘܙܢܬܐ ܝܘܬ؟ ܐܢܐ ܓܚܘܟܬܐ ܝܘܢ. ܐܢܬ ܕܐܟܝ ܝܘܬ؟ ܓܚܘܟܬܐ ܝܘܬ؟ ܐܢܐ ܛܘܠܣܬܐ ܝܘܢ. ܐܢܬ ܕܐܟܝ ܝܘܬ؟ ܛܘܠܣܬܐ ܝܘܬ؟ ܐܢܐ ܓܒܪܬܐ ܝܘܢ. ܐܢܬ ܕܐܟܝ ܝܘܬ؟ ܓܒܪܬܐ ܝܘܬ؟ Now, in exercise 46, you will ask questions using from where, then add short questions. For instance, I will say, ܐܢܐ ܡܢ ܒܢܝ̈ ܬܘܠܘܙ ܝܘܢ, and you will ask, ܐܢܬ ܡܢ ܒܢܝ̈ ܐܝܟܐ ܝܘܬ؟ ܡܢ ܒܢܝ̈ ܬܘܠܘܙ ܝܘܬ؟ ܐܢܐ ܡܢ ܒܢܝ̈ ܐܘܣܬܪܠܝܐ ܝܘܢ. ܐܢܬ ܡܢ ܒܢܝ̈ ܐܝܟܐ ܝܘܬ؟ ܡܢ ܒܢܝ̈ ܐܘܣܬܪܠܝܐ ܝܘܬ؟ ܐܢܐ ܡܢ ܒܢܝ̈ ܐܡܪܝܟܐ ܝܘܢ. ܐܢܬ ܡܢ ܒܢܝ̈ ܐܝܟܐ ܝܘܬ؟ ܡܢ ܒܢܝ̈ ܐܡܪܝܟܐ ܝܘܬ؟ ܐܢܐ ܡܢ ܒܢܝ̈ ܐܦܪܝܩܝܐ ܝܘܢ. ܐܢܬ ܡܢ ܒܢܝ̈ ܐܝܟܐ ܝܘܬ؟ ܡܢ ܒܢܝ̈ ܐܦܪܝܩܝܐ ܝܘܬ؟ ܐܢܐ ܡܢ ܒܢܝ̈ ܐܘܪܘܦܐ ܝܘܢ. ܐܢܬ ܡܢ ܒܢܝ̈ ܐܝܟܐ ܝܘܬ؟ ܡܢ ܒܢܝ̈ ܐܘܪܘܦܐ ܝܘܬ؟ ܐܢܐ ܡܢ ܒܢܝ̈ ܐܣܝܐ ܝܘܢ. ܐܢܬ ܡܢ ܒܢܝ̈ ܐܝܟܐ ܝܘܬ؟ ܡܢ ܒܢܝ̈ ܐܣܝܐ ܝܘܬ؟ Well, now we will do exercises 47, 48, where you will ask questions using who, from where, how, or where. Now we will do a selective number of words, and it will be a good idea if you do these two exercises on your own for practice. ܐܢܐ ܡܢ ܒܢܝ̈ ܦܪܢܣܐ ܝܘܢ. ܐܢܬ ܡܢ ܒܢܝ̈ ܐܝܟܐ ܝܘܬ؟ ܡܢ ܒܢܝ̈ ܦܪܢܣܐ ܝܘܬ؟ ܐܢܐ ܠܝܢܐ ܝܘܢ. ܐܢܬ ܡܢܝ ܝܘܬ؟ ܠܝܢܐ ܝܘܬ؟ ܐܢܐ ܓܘ ܚܩܠܐ ܝܘܢ. ܐܢܬ ܐܝܟܐ ܝܘܬ؟ ܓܘ ܚܩܠܐ ܝܘܬ؟ ܐܢܐ ܦܪܢܣܝܬܐ ܕܟܢܕܐ ܝܘܢ. ܐܢܬ ܡܢܝ ܝܘܬ؟ ܦܪܢܣܝܬܐ ܕܟܢܕܐ ܝܘܬ؟ ܐܢܐ ܚܘܒܢܬܐ ܝܘܢ. ܐܢܬ ܕܐܟܝ ܝܘܬ؟ ܚܘܒܢܬܐ ܝܘܬ؟ ܐܢܐ ܛܘܪܝܬܐ ܝܘܢ. ܐܢܬ ܡܢܝ ܝܘܬ؟ ܛܘܪܝܬܐ ܝܘܬ؟ ܐܢܐ ܠܢܐ ܝܘܢ. ܐܢܬ ܡܢܝ ܝܘܬ؟ ܠܢܐ ܝܘܬ؟ ܐܢܐ ܡܪܢܬܐ ܝܘܢ. ܐܢܬ ܕܐܟܝ ܝܘܬ؟ ܡܪܢܬܐ ܝܘܬ؟ ܐܢܐ ܓܘ ܕܫܬܐ ܝܘܢ. ܐܢܬ ܐܝܟܐ ܝܘܬ؟ ܓܘ ܕܫܬܐ ܝܘܬ؟ ܐܢܐ ܕܒܚܢܬܐ ܝܘܢ. ܐܢܬ ܕܐܟܝ ܝܘܬ؟ ܕܒܚܢܬܐ ܝܘܬ؟ Well, this is the end of lesson 4. Please don't forget to prepare your conversation with someone you meet for the first time and you want to ask her a lot of questions to find out about her. And it would be also good if you do exercises 41, 47, and 48 on your own for good practice. Okay, good luck and goodbye.